ສະບາຍດີທ່ານຜູ້ຊົມທີ່ເຄົາລົບກັນທຸກຄົນ, ຍິນດີຕ້ອນຮັບເຂົ້າສູ່ແຊນແນວທີ່ມີຊື່ວ່າ ສະໂມກ ເຢ. ໂອເຄ ສຳລັບຄລິບນີ້ກໍຈະມາຫຼິ້ນເກມ ເບຣນດອດ ນັ້ນເອງ, ກໍເປັນເກມງ່າຍໆ ໃຊ້ສະໝອງ ຄວາມຄິດ ສະຕິປັນຍາອັນເລີດລ້ຳແຫ່ງປັດຕະພີຂອງຜູ້ຫຼິ້ນນັ້ນເອງ, ມັນຈະເວີໄປຮອດໃສເນາະ. ໂອເຄ ມາ ກ່ອນອື່ນມາຫຼິ້ນດ່ານເບສິກກັນກ່ອນ. ນີ້ ດ່ານນີ້ມັນກໍງ່າຍໆ ມັນກໍຈະສອນວ່າໃຫ້ຂີດແບບນັ້ນ ໃຫ້ຂີດແບບນີ້ ຫຼືເຮົາຈະບໍ່ຂີດຕາມມັນກໍໄດ້. ເຮັດຈັ່ງໃດກໍໄດ້ ຂໍພຽງໃຫ້ເຈົ້າຈຸດສອງຈຸດນີ້ມາຫາກັນກໍຜ່ານດ່ານແລ້ວນະ. ນີ້ ຕໍ່ໄປ ມາ ມັນໃຫ້ຂີດສາມຫຼ່ຽມຮະ. ຂີດຕາມມັນກໍໄດ້. ເອົ້າ ນີ້ ດ່ານຈຳພວກນີ້ມັນກໍຫຼິ້ນຜ່ານມາໝົດລະ, ດຽວຈະໄປຫຼິ້ນດ່ານທີ່ຄ້າງຄາໄວ້ນະ. ລືມບອກໄປ ສຳລັບໄອ້ເຈົ້າຕົວຂີດນີ້ກໍ ສຳລັບເລີ່ມຕົ້ນມາໃໝ່ໆ ມັນກໍຈະໃຫ້ເປັນດິນສໍນະ. ແຕ່ລະອັນນີ້ມັນກໍຈະມີນ້ຳໜັກຕ່າງກັນ ບອກໄວ້. ໂອເຄ ມາ ດ່ານນີ້ ມາຕໍ່ກັນເລີຍ. ຕອນນີ້ກໍຕິດແຫງກກັບດ່ານໂງ່ໆຢູ່ດ່ານໜຶ່ງນະຮະ. ໂອເຄ ເອົາດ່ານນີ້ກັນຮະ. ເກມນີ້ຖ້າຄິດໃຫ້ດີໆ ມັນໜ້າຈະເປັນກົດເກນທາງຟີຊິກນະ. ໂອເຄ ທີນີ້ກໍວາງນີ້ໄປຮະ. ໂອເຄ ແບັດເຫຼືອປະມານ 42%. ມາ ທີນີ້ກໍເອົາໄອ້ຕົວນີ້ອອກກ່ອນນະ. ລັກສະນະມັນຈະວາງບໍ່ໄດ້ໃນຄວາມຄິດ. ຖ້າທ່ານຜູ້ຊົມຄິດວ່າງ່າຍກໍລອງໂຫຼດມາຫຼິ້ນເນາະ. ໂອເຄ ໄປ ອອກໄປ ໜີໄກໆເລີຍ. ທີນີ້ກໍ ປັງ ເຊຍ ມັນຕ້ອງຍາວກວ່ານີ້ຮະ. ໂອເຄ ມັນຕ້ອງດີດກວ່ານີ້ນະ. ເອົານີ້ ໝູນໄປ. ໂອເຄ ມັນຈຶ່ງໄດ້ມີນ້ຳໜັກເວີຍ. ທີນີ້ຂຶ້ນລະ. ໄອ້ເຈົ້າຕົວດຳໆນັ້ນ ເຊຍ ຢູ່ລະຫວ່າງກາງອະ. ແບບນີ້ດີວະ. ມາ ນີ້ ໂອເຄ ປົດລັອກດ່ານຕໍ່ໄປລະ, ແຕ່ວ່າດ່ານທີ່ເຫຼືອຍັງຫຼິ້ນບໍ່ແລ້ວ. ດ່ານນີ້ປວດຫົວແປັບ. ໂອເຄ ບໍ່ຕ້ອງປວດຫົວດອກ. ດ່ານນີ້ເດັກມັນຍັງຫຼິ້ນໄດ້ເລີຍ, ເດັກນ້ອຍໆນະ. ໂອເຄ ສຳລັບບາງຄົນນະ. ໂອເຄ ທ່ານຜູ້ຊົມທີ່ເບິ່ງກໍອາດຈະຮູ້ແລ້ວລະວ່າໃນແຜນເຮົາມີຫຍັງເນາະ. ນີ້ວາງຫຼາຍໆເລີຍ. ໂອເຄ ວາງໃຫ້ລົ້ນ. ທີນີ້ກໍລະເບີດລະ, ລະເບີດພິຄາດຮະ, ຕ້ອງໜັກໆ ຖິ້ມລົງໄປ. ນີ້ ປ້ອງກັນໄວ້ກ່ອນນະ ບອກໄວ້. ມຶງຢູ່ຄົນລະຝັ່ງອະ ແລະໄອ້ມີກ້ອນດຳໆນັ້ນມາຕັນອີກ. ເອົາໃໝ່ ເອົາໃໝ່. ໂອເຄ ທ່ານຜູ້ຊົມທີ່ເບິ່ງກໍອາດຈະຮູ້ແລ້ວເນາະ ໃນແຜນ ໃນຫົວນີ້ ຕອນນີ້ກຳລັງຄິດຫຍັງ. ໂອເຄ ຖິ້ມລະເບີດແລ້ວເວີຍ. ຕ້ອງຜ່ານແນ່ໆ ດ່ານນີ້ ຕ້ອງຜ່ານໃຫ້ໄດ້ດ່ານນີ້. ໄປເລີຍ. ເຮີ້ຍໆ ຕັນໄວ້ກ່ອນ. ລືມ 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 ລືມ. ໂອ້ໂຫ ເກືອບ ເກືອບ. ຖ້າທະລຸຝັ່ງນັ້ນໄປກະ ນີ້ ລຽບຮ້ອຍຮະ, ຜ່ານອີກແລ້ວດ່ານໜຶ່ງ. ຮິວ ມາຕໍ່ໄປເລີຍ. ດ່ານນີ້ທ້າທາຍຄວາມຄິດປະມານໜຶ່ງນະ. ໂອເຄ ຕາມຄວາມຄິດແລ້ວໜ້າຈະໃຊ້ວິທີນີ້ ຈະໄດ້ຜົນແນ່ນອນ. ໂອເຄ ທີນີ້ກໍລະເບີດ ປ້ຳ. ໂອເຄ ຂໍໃໝ່ອີກຮອບ. ຜິດພາດທາງເທັກນິກ. ໂອເຄ ກໍປະມານນີ້. ໄດ້ເຖາະ ໄດ້ທີ ໄດ້ທີ. ແບບນີ້ແຫຼະ. ມັນຕ້ອງແບບນີ້. ໂອເຄ. ດ່ານຕໍ່ໄປ. ຖ້າຜ່ານດ່ານນີ້ວ່າຈະຈົບຄລິບແລ້ວລະນະ. ໂອເຄ ມັນຕ້ອງຜ່ານໃຫ້ໄດ້ຮະ. ກ່ອນອື່ນຕ້ອງເອົາເຈົ້າຕົວນີ້ອອກກ່ອນຮະ. ເຮີ້ຍ ແຮງບໍ່ພໍ ອອກອີກ. ເຮຍ ເອົາໃໝ່ເລີຍ. ເຮີ້ຍ ນີ້ ບໍ່ເຖິງອີກ. ເປັນໄງວະ? ມັນຕ້ອງແບບນີ້ຮະ. ໂອເຄ ແນະນຳຮະ ໄປໂຫຼດມາເລ່ນ. ພໍແລ້ວ. ເອົາ ໂອ້ ໄປເລີຍ. ໜ້າຈະປະມານນີ້. ລູກກິ້ງກໍຕ້ອງປະມານນີ້. ໂອເຄ ແລ້ວອັນນີ້ກໍຕ້ອງເປັນແບບນີ້ ແລ້ວກໍໄປ ແບບນີ້ດີວະ. ງ່າ ມາ ເອົາລະ ໄດ້ ເອົາລະ ສຳລັບຄລິບນີ້ກໍຕ້ອງຂໍຈົບພຽງກັນເທົ່ານີ້ ແລະກໍຢ່າລືມກົດໄລໃຫ້ດ້ວຍ ກົດໄລ ກົດໄລ. ໂອເຄ ບາຍ.